ဆိုင်းဆရာအော်ကျူးရဲ့ဟာတအတိုးလေးတစ်ပုဒ်ကိုဖတ်ပြပေးသွားမှာဖြစ်ပါတယ်ရှင်။ဟုတ်ကဲ့ကျမကတော့နန်းသိင်ကြီးဖြစ်ပါတယ်ရှင်။လွန်ခဲ့တဲ့10နှစ်လောက်ကကညွတ်ကိုစားသုံးခြင်းဖြင့်ကင်ဆာနှလုံးအစီဖုံးဆရှိတဲ့ယောဂါတွေပျောက်တယ်ဆိုပြီး MRTV ကလည်းမသိဘူးလွှင့်လိုက်တော့ကညွတ်ဈေးကောင်းပြီးပျော်တိုင်းကြိုက်တဲ့နှင်းစီကိုင်ဖြစ်လာလိုက်တာယခုအချိန်ထိပေါ့။အခုလဲအွန်လိုင်းစာမျက်နှာတစ်ခုမှဖတ်လိုက်ရတာ။ဤပေါက်ချင်းသည်အသက်ရှည်စရုံသာမကအနံဆိုးတဲ့ဤကထွက်လာတဲ့ဟိုက်ဒရိုဂျင်ဆัลဖိုက်ကိုရှူခြင်းအဖြစ်အုံနောက်ကိုပိုအလုတ်လုတ်စေတယ်။အတိတ်မေယောဂါကိုပါကာကွယ်စေတယ်တဲ့။ဒါအပြင်နှလုံးသွေးကြောခြင်းနဲ့ကင်ဆာယောဂါတွေပါယောနဲ့တက်တာသွားစေတယ်လို့သူတည်သည်များကတွေ့ရှိထားပါတယ်တဲ့။အဲ့ဒီဤသူတည်တနာပို့စ်ကိုဖတ်လိုက်ရတော့မေတီလာကောလိတက်တုံးကအတူနေခဲ့ရတဲ့တငယ်ချင်းပီချေးကိုပြေးတရီရမိတယ်။ပီချေးကအပေါ်လေးတွားရမှာပြင်းတာလားသူ့ original ကိုကဝမ်းချုပ်တက်တာလားမသိဘူး။သူလေလေလိုက်ရင်တခါဆိုဆိုသလောက်မှတ်လောက်သားလောက်ရှိတယ်။သူ့ကောင်ကိုမရှူဘူးတဲ့အစိမ့်တသက်လူဆိုရင်တလုံးနဲ့နဲ့ကိုလန်ထွက်ပြီးဂါသွားစေရမယ်။အဲ့ဒီလောက်ထိအာမခံတယ်အဆောင်ပန်းရှင်အသက်80အဖွားကအစကျွန်တော်တို့တဆောင်လုံးကတော့ပီချေးရဲ့စူးရှတဲ့ H2S အနံ့ကိုအတော်အသင့်ခံနိုင်နေပြီးယူမိတာနဲ့ဒါပီချေးဟာကွလို့ပြောနိုင်တဲ့အထိအလွတ်ရနေကြပါပြီမိတီလာကောလိန်နေ့ရက်များရဲ့တရက်သားမှာအနီပုတ်ကိုကိုပီချေးကျွန်တော်နဲ့ကိုပြူးတို့တငယ်ချင်း၃ယောက်ဟာမန္တလေးတောင်ကြီးမန်းရာပြည်ကွင်းမှာနှစ်စဉ်ကျင်းပတဲ့88အရေးကြီးနှစ်မှစ၍မကျင်းပဖြစ်တော့ပါလွတ်လပ်ရေးနေ့အထိမ့်မတ်ပွဲမှာတီးဝိုင်းသွားကြည့်ဖို့ဆရာမျိုးမှညင်းရဲ့အော်ကက်စထရာမျိုးတော်မန္တလေးကိုခရီးအတူထွက်ခဲ့ကြတယ်။ကျွန်တော်တို့တငယ်ချင်း၃ယောက်ကအညာဆောင်ညနေနေရဲ့နင်းကြိုက်တဲ့ဒဏ်ကိုအန်တူရင်းကြောက်ပရောင်းဂိတ်ကိုမြင့်ဆွေမုံဟင်းကားဆိုင်လေးကနေမန္တလေးကားအလာကိုစောင့်မျှော်နေမိတော့တယ်။နိုင်ဝက်လောက်အကြမှာ၆ရေနံချောင်းဘက်ကလာတဲ့ညာ၃လုံးကားကြီးထိုးဆိုင်လာလို့ကားပေါ်တက်မယ်အလုတ်ကားကောင်းပေါ်ကပဲရတော့မှတော့ဆိုတဲ့ကားစပယ်ရရဲ့စကားမဆုံးခင်ဒီဝိုင်းကြည့်ခြင်းနဲ့ဇောစိတ်ကြောင့်ခြေတော့တွေကကားခေါင်ပေါ်တက်ရမယ်လှေကားပေါ်ကိုတက်မိနေပါဗောကားခေါင်ပေါ်ရောက်မှတိလိုက်ရတာကအလိုကိုရီလိုဒီဝိုင်းတွားကြမယ်လူတွေထင်ပါရဲ့ခေါင်ပေါ်မှာလဲခရီးသည်တွေအပြည့်ပါလားခေါင်ပေါ်ကလူအပြည့်ဝက်ချံကြီးကိုမိုးကားကြီးနဲ့အလုံးအုပ်ပြီးလိုက်ရတော့အေးရန်ကိုကာွယ်ပြီးသားဖြစ်လို့တမျိုးတော်ကောင်းတယ်လို့ဖြေရွေးတွင်ဟိုရောက်ရင်ကိုကြိုက်တဲ့တီဝိုင်းမီဒီယံဝေ့ကြည့်ရမယ်တငယ်ချင်းတွေနဲ့မိန်းကလေးအဆောင်တွေတွားပြီးဂီတာတီးမယ်ဆိုတဲ့စိတ်ကူးနဲ့မြူးနေတော့ဝတ်ချံအတွင်းပတ်မှာရှိတဲ့လူတယောက်စီကအော်နှလုံးနာလွန်းတဲ့အတန်ကြီးကိုကြားလိုက်ရတယ်အာဟူးထွေးရီးတယ်မှာပဲငါတသက်ဒလောက်နန်းနဲ့အီးနံမျိုးတခါမှမကြုံဘူးဟေ့အမလေးဆိုပြီးအဲ့ဒီလူကအော်ဟင့်ညီးတွားလိုက်တဲ့ဆိုရင်ပဲကြံတဲ့လူတွေကပါဒလောက်နန်းတဲ့အီမျိုးသူတို့တသက်နဲ့တကူမကြုံဘူးဘူးမရှူဘူးဘူးတဲ့အကြောင်းတညီတညွတ်တဲ့ဝိုင်းဝန်းထောက်ခံလိုက်ကြတာများလက်ပံမင်းဇရက်ကြတယ်လို့တော်တော်ကိုညံလို့လူတယောက်ဆိုကားတောက်လို့မမူအီးတောက်လို့မူတာရာသဝင်ရိုင်းတကွာဆိုပြီးဝက်ချံပေါ်မေးတင်တင်ပြီးအန်လိုက်ပလီသားဗျာအဲ့ဒီအချိန်မှာကျွန်တော်ဘေးကကိုပြူးကကျွန်တော်ကိုလက်လာကုတ်တယ်အဲ့ဒါငါတို့ကောင်ရဲ့ H2S ဆိုတဲ့သဘောပေါ့ကျွန်တော်ကလည်းတိတယ်ဆိုတဲ့အထားနဲ့ကိုပြူးကိုလက်ပြန်ကုတ်လိုက်တယ်လေဝင်ပုတ်တွေခြံပြီးအုပ်ထားပေမဲ့မိုးကအကြီးကြီးအောက်ကကိုပီချေးရဲ့ H2S ရနံ့တငွေ့ငွေ့ကတော့ကစားကွင်းနဲ့ရောက်သွားတဲ့ခလေးငယ်လားမြူတူခုံပေါက်ကနေရအနံ့ပြပြေးလွှာဆော့ကစားနေပါတော့တယ်ဒီနေရာမှာဝတ်ချံတဲ့ကအီးဘေးတင်ဒုက္ခတဲ့အချင်းချင်းရိုင်းပင်ကြတဲ့ချစ်စရာစိတ်တယ်လေးကိုလည်းမြင်တွေ့လိုက်ရတယ်။ဝတ်ချံဘေးမှာရှိတဲ့အဖျားခတ်အီးဘေးတင်သူတွေဟာသူတို့နေရာလေးတွေကိုဝတ်ချံအတွင်းပိုင်းမှာအနီရောင်အဆင့်အီးဘေးတင်သူများအတွက်ရသလောက်အလင်းမြန်နေရာကြုံပေးပြီးဝတ်ချံဘေးမှာလေတန့်ရှုခွင့်ပေးကြပါတယ်။အနီရောင်အဆင့်အီးဘေးတင်သူအချို့ကတော့ကာယကံရှင်မြည်သူမြည်ဝါမသိပေမဲ့ကိုချင်းစားစိတ်နဲ့နောက်ထပ် H2M ထပ်မထုတ်ဖို့ကိုအနူးအညွတ်တောင်းပန်နေလိုက်ကြတာဟာကားခိတရရလက်ညှိုးထိုးရောက်တဲ့အထိပါ
လက်ညှိုးထိုးရောက်ရောက်ချင်းအပေါ့သွားကြတော့ကားရဲ့နားတဲ့ဆိုင်နောက်ဖေးမှာကိုဗီချင်းနဲ့စုံကြပြီပေါ့တန်းတော့မမေးဘူးလေကို့လူရဲ့လုံခြုံရေးကရှီသေးတော့ဘေးဘီလည်းအကဲခတ်ရသေးတာပေါ့မတော်ဒေါသထွက်နေတဲ့လူအုပ်ကြီးနဲ့တွေ့လိုက်ရင်မလွယ်ဘူးဒါကြောင့် safety first ဆောင်ဖို့ကိုမြေဝဲမကြလိုက်နာကျင့်သုံးပြီးလူရှင်းတာတေးကြတော့မှကိုပြူးကလေးသံလေးနဲ့မေးတယ်ချေကြီးကားပေါ်တော့ကအလုံးကမင်းကောင်မို့လားဆိုတော့မင်းတို့ကလည်းတည့်ရသားနဲ့မေးနေသေးတယ်ဆိုတဲ့အကြည့်လေးနဲ့ကျွန်တော်တို့ကိုလည်းကြည့်ဘေဘီကိုလည်းလူရှင်းမရှင်းတစ်ချက်ဝေဝဲကြည့်လိုက်ပြီးတေးကြပြီးဆိုမှမဖြေချင်းဖြေချင်းခက်လေးလေးတစ်လုံးပဲဖြေတယ်အေးတတိယတဲ့တငယ်ချင်းခုနေခါများမင်းရဲ့ H2S ကအရင်လို quality မျိုးပဲဆိုးလို့ကတော့ရွှေဖြစ်ပြီးလက်မသာထောင်လိုက်တော့တငယ်ချင်းကင်စာအထုကူဆရာဝန်ကြီးတွေနှလုံးအထုကူဆရာဝန်ကြီးတွေအုံနောက်နဲ့အာယုံကျော်အထုကူဆရာဝန်ကြီးတွေတော့စီးပွားရေးကမောက်ကမဖြစ်သွားနိုင်တယ်မနှံမလင်းသေးဘူးတငယ်ချင်းအိမ်ရှိမှာတငယ်ချင်းရဲ့ H2S ကိုအခကျင်းငွေပေးပြီးရှူဖို့စောင့်နေမဲ့ကင်စာယောဂါသည်တွေပါကင်ဆန်ယောဂါသည်တွေနှလုံးသွေးကြောချင်းယောဂါသည်တွေဆိုတာနဲမာမမဟုတ်ပဲကြိတ်ကြိတ်တိုးပြည့်နေနေမှာမြေကြီးလက်ခံမလွဲပါရှူမဲ့ယောဂါသည်တွေများလွန်းလို့လိပ်ပတ်လဲအောင်ပေါ့မပေးနိုင်တဲ့တငယ်ချင်းရဲ့ဒုက္ခတငယ်ချင်းရဲ့ e daily ဖြစ်နေခြင်းရှူဖို့စောင့်နေရသူတွေရဲ့ဒုက္ခတွေကိုလည်းမြင်ရောင်မိပြီးရင်မောရပါတယ်တငယ်ချင်းနောက်ဆုံးအနေနဲ့အမှားစကားပါကျင်တာကတော့အမှန်တကယ်ပတ်စံမတက်နိုင်တဲ့ယောဂါသည်တွေကိုတော့အလကားပေးရှူပြီးကုသိုလ်ယူပါလို့တိုက်တွန်းလိုက်ပြရစီတငယ်ချင်းရေစစ်ဘေးကပ်ဘေးတွေကြားမှာခဏတာရေမောနိုင်ကြပါစေအားလုံးပဲခြေနဲ့နှစ်တက်နိုင်ကြပါစေရှင်စိတ်ချမ်းသာခြင်းကိုယ်ဤကျန်းမာခြင်းပေါင်းနဲ့တလုံးတဝါနဲ့ပြည့်စုံနိုင်ကြပါစေရှင်တငယ်ချင်းတို့ကိုဟာတတူလေးတဲ့ပုတ်ထပ်မံပြောပြပေးချင်ပါတယ်။ဟုတ်ကဲ့ကျမကတော့နန်းတင်ကြီးဖြစ်ပါတယ်ရှင်။ဒီနေ့မှာတောရွာဘက်ကတားဖားနှစ်ယောက်မြို့ကိုတက်လာကြတယ်။ပြီးတော့ shopping mall ကြီးတဲ့ကိုသွားကြတယ်။အထဲကိုရောက်တော့ရှောက်ကြည့်ကြရင်နဲ့သူတို့နှစ်ယောက်ဘာတွေ့လိုက်လဲဆိုတော့ငွေရောင်တောက်နေတဲ့တကားနှစ်ခုကဖွင့်လိုက်ပိတ်လိုက်ဖြစ်နေတာကိုသူတို့နှစ်ယောက်မြင်လိုက်ရတယ်တကယ်တော့သူတို့နှစ်ယောက်ကဓာတ်လေကားကိုတခါမှမမြင်ဘူးအဲ့ဒီတော့ဓာတ်လေကားတကားကိုကြည့်ပြီးတားဖြစ်သူကအဖေကိုမေးတယ်အဖေအဲ့ဒါဘာလဲအဖေဖြစ်သူကလည်းငါလည်းမသိဘူးကွာဘာလဲဆိုတာအဲ့လိုပြောနေတဲ့အချိန်မှာဘာဖြစ်လဲဆိုတော့အဖွားကြီးတယောက်တွန်းလေးကြီးနဲ့သူတို့နားကိုရောက်လာပြီးတော့ဓက်လီကားခလုတ်ကိုနှိပ်တယ်တကားကပွင့်သွားတော့အဖွားကြီးကဓက်လီကားတွေကိုဝင်သွားတယ်ပြီးတော့တကားကပိတ်ပြီးအောက်ကိုဆင်းသွားတာပေါ့နည်းနည်းကြတော့ဓက်လီကားကပြန်ရောက်လာတော့တကားကပြန်ပွင့်လာရောအဲ့အချိန်မှာဓက်လီကားတွေကနေကောင်မာလေးငငယ်ချောချောလေးတယောက်ထွက်လာတယ်တဲ့အဲ့ဒီမှာပဲအဖေဖြစ်သူကတားရေမင်းအမေကိုအမြတ်တော့ခေါ်လာစမ်းအဲ့ဒီလိုပြောလိုက်တယ်တဲ့နားဆင်သူတငယ်ချင်းအားလုံးစိတ်ချမ်းသာခြင်းကိုယ်ဤကျမ်းမာခြင်းပေါင်းနဲ့ပြည့်စုံနိုင်ကြပါစေနော်မင်္ဂလာပါရှင် Listener Heaven Channel မှာပြန်လည်ရေဆွဲလိုက်ပါတယ်ဒီကနေ့မှာတော့တငယ်ချင်းတို့ကိုဟာတတူလေးတပုတ်ထပ်မံပြောပြပေးချင်ပါတယ်ဟုတ်ကဲ့ကျမကတော့နန်းသိမ့်ကြီးဖြစ်ပါတယ်ရှင်တရမှာလင်မယားနှစ်ယောက်ကစကားပြောနေရင်းနဲ့မိန်းမကယောက်ျားကိုပြောတယ်။သူ့မွေးနေ့မှာဘာလက်ဆောင်ပေးမှလဲဆိုပြီးတော့မေးတာပေါ့။ပြီးတော့သူ့ဘာသာလိုချင်တဲ့လက်ဆောင်ကိုတဖက်လှဲ့နဲ့သူကပြောပြတယ်။သူကဘာပြောလဲဆိုတော့ယောက်ျားကြီးကျမမွနီကြရင်လေကျမလိုချင်တဲ့မွေးနေ့လက်ဆောင်ကဟို channel ကိုဝင်လာတဲ့လမ်းပေါ်မှာရှိရမယ်။ပြီးတော့တုံညကနေလေ200ကို6စက္ကန့်အတွင်းရောက်ရမယ်ရှင်။ကျမလူကျင်တာအဲ့ဒီလိုလက်ဆောင်။တကယ်တော့သူလူကျင်တာကားပေါ့။ဈေးကြီးကြီးဖရာရီကားလိုမျိုး။ဒါကိုတစ်ဖက်လက်နဲ့သူကပူဇာတာပေါ့။အဲ့တော့ယောက်ျားဖြစ်သူကဘာပြန်ပြောလဲဆိုတော့။အော်။ Okay okay ။မိမလူကျင်တာကိုသိပြီ။
ဘာမှမဘူးနဲ့မနေ့ရောက်တာနဲ့မင်းလိုချင်တာရစီရမယ်ဟုတ်ပြီလားဆိုပြီးပြောလိုက်တယ်ဒီလိုနဲ့မိမကမနေ့အိယာကနေနိုးလာတော့ခြံထဲကိုအရင်ဆင်းကြည့်တယ်ခြံထဲကရှောက်လန်းအလင်မှာသူတွေ့လိုက်ရတာကပေါင်ချိန်ဆက်တစ်ခုအေးလေသူလဲ300ကနေ200ကို6စက္ကန့်အတွင်းရောက်တာပဲဟာနားစင်သူတငယ်ချင်းအားလုံးစိတ်ဤချမ်းသာခြင်းကိုယ်ဤချမ်းသာခြင်းအပေါင်းနဲ့တလုံးတဝါနဲ့ပြည့်စုံနိုင်ကြပါစေနော်တက်တာတငယ်ချင်းတို့ကိုဟာတာတူလေးတို့ထပ်မံပြောပြပေးချင်ပါတယ်ဟုတ်ကဲ့ကျမကတော့နန်းတင်ကြီးဖြစ်ပါတယ်ရှင်တည့်ရက်မှာမိသားစုတစုကအိမ်အစ်တလေးတလုံးဝယ်ပြီးအဲ့ဒီအိမ်အစ်တလေးမှာပြောင်းရွှေ့ပြီးနေထိုင်ကြတာပေါ့ဒီလိုနဲ့တည့်ရက်ကျတော့အဖွားဖြစ်သူကသူတို့အိမ်ကိုအလဲရောက်လာခဲ့တယ်။အိမ်ရောက်တော့ငါးနှစ်သားမြင်းငယ်ဆုံးလေးကိုဖွားရည်ဖြစ်သူကဒီလိုမေးတာပေါ့။မြင်းလေးရေအခုအိမ်အစ်တလေးမှာမြင်းလေးပျော်လား။အဲ့ဒီလိုဖွားရည်ဖြစ်သူကမေးတော့မြင်းဖြစ်သူကလည်းအရင်ကြက်တာပေါ့ဖွားရည်။ခုကျွန်တော်အခန်းထဲကျွန်တော်နေနေရတယ်လေ။ကျွန်တော်ကလည်းသူ့ခန်းထဲသူနေနေတယ်ဗျ။ကျွန်တော်မကလည်းသူ့ခန်းထဲသူဆိုတော့ပျော်နေရောပဲ။အဲဒါပေမဲ့လေအမေကတော့အဖေနဲ့ခုထိတခန်းနဲ့နေနေရတော့မယ်ဖွားရနားစင်သူတငယ်ချင်းအားလုံးဘဝအမောတွေပြေပြောင်းနိုင်ကြပါစေနော်ဟာတာတူလေးတပုတ်ထပ်မံပြောပြပေးချင်ပါသေးဟုတ်ကဲ့ကျမကတော့နန်းတင်ကြီးဖြစ်ပါတယ်ရှင်တရက်မှာစုံတော်ကြီးရှာလော်ဟုံးစိန်နဲ့သူ့ရဲ့တပည့်ကျော်ဝတ်ဆင်းတို့ဟာတော်တဲ့တော်ပြီးခိတခဏအပန်းဖြေကြမယ်ပေါ့လူတွေကအဲ့လိုပဲတော်တဲ့မှာတဲလေးတွေပါတွေထိုးပြီးနေတတ်ကြတယ်လေဆိုတော့သူတို့လည်းသွားကြမယ်ပေါ့အဲ့ဒါနဲ့ဆရာသပည့်နှစ်ယောက်တော်တဲ့ကိုထွက်လာခဲ့တယ်တော်တဲ့ရောက်တော့ပါလာတဲ့အစားတောက်လေးတွေစားဝိုင်လေးတောက်ပြီးအဆင်ပြေနေတာပေါ့အဲ့လိုနဲ့နှစ်ယောက်သားအိတ်ချင်ရောက်လို့အိတ်ကြတယ်ညလေလောက်ရောက်တော့ရှာလော်ဟုံးကအိတ်နေရာကထပြီးဝတ်ဆင်ကိုနှိုးတယ်Hey, ဟိုမှာကြည်လန်းကောင်းကင်ကြီးမှာဘာတွေ့လဲဆိုတော့ဝတ်စင်ကကျဲတွေတွေ့တာဗောဗျာတန်းနဲ့ကြည်တဲ့ကျဲတွေလေအဲ့ဒါနဲ့ရှာလော်ဟုံးကဝတ်စင်ကိုကြည့်ပြီးတော့အဲ့ဒါဘာလို့ဆိုလို့လဲမင်းသိလားအဲ့လိုမေးတော့ဝတ်စင်ကဒီလိုဗျာနက်ခတ်ပြီးတာအရာဆိုလို့ရှိရင်တော့ကျဲတွေကတန်းနဲ့ကြည်ပြီးရှိတယ်ဖះကတကူကြည့်ပြီးငါတို့ကဘာမှမဟုတ်ဘူးဘေးရင်အနေနဲ့ထပ်ပြောရလို့ရှိရင်စေတန်ဆိုတဲ့ကျဲတစ်ခုကလီယိုဆိုတဲ့နောက်ထပ်ကျဲတစ်ခုနဲ့ထပ်နေအဲ့ဒါကိုကြည့်ချင်းအဖြစ်အခုချိန်မှာဆိုလို့ရှိရင်3နာရီထိုးပြီး15မိနစ်ဆိုတာတိနေပြီလေယာဒီဥရုအနေနဲ့ကြည့်မယ်ဆိုရင်တော့မနဲ့ဖြံမနဲ့မှာအင်မတန်ပဲလှမဲ့နေဖြစ်မယ်ဆိုတာဒီဟာကိုကြည့်ပြီးပြောပြနိုင်တယ်အဲ့ဒီလိုဝတ်စင်ကပြောပြီးတော့ရှာလော်ဟုံးဘက်ကိုစောင်းခဲ့ကြည့်ပြီးခမရရောဘာဒီတွေ့လို့လဲအဲ့ဒီလိုဝတ်စင်ကမေးတော့ရှာလော်ဟုံးကငြိမ်ပြီးဝတ်စင်ကိုကြည့်တယ်ပြီးတော့ဝတ်စင်မင်းဆိုတဲ့ကောင်ကလေတော်တော်အတုံးမကြတာပဲအဲ့တော့ငါတို့တဲကိုတယောက်ယောက်ခိုးသွားတာကွာဒါကြောင့်မို့ကျေမြင်နေရတာတငယ်ချင်းတို့ကိုဟာတာတူလေးတပုတ်ထပ်မံပြောပြပေးချင်ပါတယ်။ဟုတ်ကဲ့ကျမကတော့နန်းတင်ကြီးဖြစ်ပါတယ်ရှင်။ဒီနေ့မှလူတစ်ယောက်ကအလုပ်ကိစ္စတစ်ခုနဲ့ခရီးတစ်ခုကိုသွားရတယ်။အပြန်ကျတော့သူ့ရဲ့ရည်စားလေးတွေလက်ဆောင်လေးတစ်ခုဝယ်သွားရင်ကောင်းမှာပဲလို့စဉ်းစားမိတယ်။ငါရင်မွေးဝင်ကောင်းမယ်လို့တွေးပြီးအလှကုန်ရောင်းတဲ့ဆိုင်တစ်ခုကိုဝင်လိုက်တယ်။အဲ့မှာဆိုင်ကဝင်တဲ့ကောင်မလေးကိုသူကပြောတာပေါ့။သူ့ကိုရင်မွေးကောင်းတာလေးပြပေးဖို့အဲ့တော့ဝန်ထမ်းကောင်မလေးက9000တန်ရင်မွေးပြပေးတယ်အဲ့တော့သူကအိုးဈေးများတယ်ပေါ့အဲ့တော့ကောင်မလေးက3000တန်ထပ်ပြပေးတယ်သူကအဲ့ဒါလဲများသေးတယ်ဆိုပြီးထပ်ပြောတယ်အဲ့ဒီလိုနဲ့ဝန်ထမ်းကောင်မလေးကစိတ်ကတိတ်မရှိတော့ဒါပေမဲ့လဲ1000ခွဲတန်ရင်မွေးလေးထပ်ပြပေးတယ်အဲ့မှာဟိုလူကကျွန်တော်ပြောချင်တာကဗျာတကယ်ဈေးအပေါ်ဆုံးဟာအ
ไอ้ราเวลูจินาลูပြောတယ်အဲ့တော့ကောင်မလေးကသူ့ကိုမှန်တစ်ချက်ယူပေးလိုက်တယ်တဲ့နားစင်သူတငယ်ချင်းအားလုံးစိတ်ချမ်းသာခြင်းကိုယ်ကြီးကျန်းမာခြင်းအပေါင်းနဲ့ပြည့်စုံနိုင်ကြပါစေနော်တငယ်ချင်းတို့ကိုဟာတာတူလေးတို့ဘို့ထပ်မံကြောက်ပြပေးခြင်းပါတယ်ဟုတ်ကဲ့ကျမကတော့နန်းတင်ကြီးဖြစ်ပါတယ်ရှင်တည့်ရက်မှာအရစ်လူမျိုးလူတစ်ယောက်ကနေလို့ထန်လို့တိတ်မကောင်းတဲ့အတွက်သူ့ရဲ့သားဖြစ်သူကိုအဖို့ခေါ်ပြီးဆေးရုံတစ်ခုကိုထွက်လာခဲ့တယ်။ဆေးရုံရောက်တော့သူနေထိုင်လို့မကောင်းကြောင်းသူ့ကိုစမ်းသပ်ပေးဖို့ဆရာဝန်ကိုပြောပြတယ်။အဲဒီလိုနဲ့ဆရာဝန်ကသူ့ကိုစစ်ဆေးပြီးခမည်းမကင်ဆာဖြစ်နေပြီဗျ။တိတ်လဲကြာကြာမနေရတော့ဘူး။ဆိုပြီးပြောပြတယ်။ဆရာဝန်ကဆက်ပြီးအဲဒါပဲမဲ့လေခမည်းကိုကျွန်တော်တခုတော့ပြောပြမယ်။ကျွန်တော်တို့အဲဒီလူမျိုးတွေကပျော်တရားရှိရင်လည်းပျော်တယ်နော်ဝမ်းနေတရားရှိရင်လည်းပျော်တာပဲဗျာအခုရောဘာဖြစ်လဲဝမ်းနေစရာမလိုဘူးနော်အဲ့တော့ခမည်းနဲ့ကျွန်တော်အရက်ဘာသွားပြီးဒီဟာလေးပါလေတော့တောက်ရအောင်ပျော်ပျော်ပါပါပေါ့ခမည်းသားလေးလည်းခေါ်ခဲ့လိုက်လေဒီလိုပဲကြော်ပြကြတာပေါ့ဆိုပြီးခေါ်သွားတယ်ဒီလိုနဲ့ဘာရောက်တော့တယောက်နဲ့တယောက်တောက်စားပြော်မျိုးပြီးရဲလိုက်မောလိုက်နဲ့ပေါ့တောက်လိုက်ရဲလိုက်တောက်လိုက်ရဲလိုက်နဲ့ဆိုတော့ဒေဝရလူတွေကတော့သူတို့ကိုစိတ်ဝင်စားနဲ့ကြည့်နေကြတယ်အဲ့ဒီအချိန်မှာပဲဝိုင်းတဝိုင်းကနေလူနှစ်ယောက်သူတို့စီလျှောက်လာပြီးတော့ဟဲ့အောင်တကယ်ချင်းငါခုနတည်းကမင်းကိုလာနှုတ်ဆက်မလို့ကွာစကားစားလည်းမပြတ်သေးလို့ဒါနဲ့နေသမ်းမအောင်မင်းဘာဒီအဲ့လောက်သဘောကျနေရလဲဟမ်ခွက်ခွက်လံကိုရည်နေတော့တာပဲကွာပြောသမအောင်ကွာအဲ့လိုမေးလိုက်တော့ကင်စာယောဂတဲ့ကငါဒီနေ့ဈေးုံမှာဈေးသွားစစ်တယ်ကွာငါမှာ AID ရဲ့ယောဂရှိနေပြီတဲ့မကြခင်လဲငါတရားတော့မယ်လူပါအဲကြောင့်မသိခင်ချိန်လေးမှာငါပျော်ပျော်ကြီးနေသွားခြင်းနည်းရဲ့ကွာဆိုပြီးပြောလိုက်တယ်အဲ့တော့တငယ်ချင်းတွေကလည်းအေးကွာစိတ်မကောင်းပါဘူးမင်းနောက်ဆုံးချိန်မျိုးပျော်ပျော်ကြီးတာဖြတ်တန်းဟုတ်ပြီလားအဲ့လိုအားပေးပြီးပြန်ထွက်သွားကြတယ်အဲ့ဒီချိန်မှာပဲသူ့ရဲ့သားအဖေဖြစ်တာခင်စားလေဘာလို့ AND ရဲ့လို့ပြောလိုက်ရတာလဲဆိုပြီးမေးတာပေါ့အဲ့တော့အဖေဖြစ်သူကလည်းအေးလေသားရဲ့ငါတည်သွားရင်မင်းအမေကိုလေဒီကောင်လေးနဲ့တကောင်းမှမအိပ်စေချင်လို့ AID ရဲ့လို့ပြောလိုက်တာရှင်းပြီလားဟာတာလေးတပုတ်ထပ်မံပြောပြပေးချင်ပါတယ်ဟုတ်ကဲ့ကျမကတော့နန်းတင်ကြီးဖြစ်ပါတယ်ရှင်တည့်ရက်တော့နတ်ပြည်မှာနတ်တီအရန်များလာတော့နမင်းကြီးကဒီလိုစဉ်းစားတယ်ငါနောက်ပိုင်းလူတွေကိုလွယ်လွယ်နဲ့လက်မခံတော့ဘူးတေးသေးချာချာစီစီပြီးမှလက်ခံတော့မယ်ဆိုပြီးဆုံးဖြတ်လိုက်တယ်တဲ့။ तू ဘယ်လိုမျိုးဆိုလက်ခံမလဲဆိုတော့တကယ့်ကိုအဖြစ်ဆုံးဆုံးနဲ့လာတဲ့လူတွေကမှ तू လက်ခံမယ်ပေါ့။အဲ့ဒီလိုဆုံးဖြတ်ပြီးတော့ပထမဆုံးလာတဲ့သူကိုနမင်းကြီးရ။မောင်မင်းမင်းတည်တဲ့နေရာဘယ်လိုဘယ်ပုံတည်ဆုံးခဲ့လဲဆိုတာငါ့ကိုပြောပြပါဦး။အဲ့လိုမေးလိုက်တော့ပထမဆုံးလူကဟာတော်တော်ဆိုးတာပါဗျာကျွန်တော်လေးကျွန်တော်မိမဖောက်ပြန်တာလုံးဝတိတယ်တိတဲ့အခါကျတော့ကျွန်တော်တရက်သူ့ကိုအမိဖမ်းမှုဆောဆောပြန်လာတယ်ကျွန်တော်အိမ်ရောက်သွားတော့ကျွန်တော်တအိမ်လုံးကိုလိုက်ရှာတယ်ဘလို့မှရှာလို့မတွေ့ဘူးဗျာအဲ့ဒါနဲ့ကျွန်တော်နောက်ဆုံးအိမ်ရဲ့ဝရဏစီထွက်ကြည့်တော့အဲ့ဒီမှာဒီပုဂ္ဂိုလ်ကဝရဏရဲ့အောက်ခြေကနေခုန်နေတာကိုကျွန်တော်မြင်လိုက်ရတယ်ဗျာအဲ့ဒါနဲ့ကျွန်တော်လဲတူတချောင်းယူပြီးအဲ့ဒီကောင်လက်ကိုတခါတည်းထူချလိုက်တာအဲ့ဒီကောင်လက်လွတ်သွားပြီးပြုတ်ကျသွားရောဗျာဒါပေမဲ့ဒီကောင်ကန်ကောင်းကျင်တော့အောက်မှာရှိတဲ့ခြုံမို့ပုံပြုတ်ကျတာဗျာအဲ့မှာကျွန်တော်လဲစိတ်တွေတအားတူပြီးအိမ်ကရေခဲတက်တာကိုအဲ့ဒီကောင်ပေါ်တခါတည်းပြစ်ချလိုက်တာအဲ့ကောင်ရေခဲတက်တာပြီးပြီတေပါလေရောဗျာ
Now door channel, door that say neo, she get it out, mare she neo, jovi, a mope out the other babe, nemia. But a malu ye, she jar is a gari charo. Nemia. Ele Chinolo lomiraba. Ero, meunga quillote. Me, nebima, nese elu, pure like de. Dilonet, Namia, Shisabi, Ke, Naudia. Maumiao, Bolupibit is on the alley. Janogo, Piobiao. Eilone, Dudia Lua. Janovia, Janova, that Jano Akashima, Lazing and Lonero. Chiro Chovi, Piojara. Era Jano Akan Auga, Akaya Warena Auchu, Pamiro Gainara, Bo. Eri Chimavia, Pegang a board account empty. Janolago, do not to blida. Janoma, Pioja Valio. Gangao Geno, Tomo Bo, Piojaro. Edding a boa, Tabby, a boani, Janobo, ye get the die, Picharelli. Janole, ye get the die, Bibi, Deara Bo. Curo, Diola Lavave, Namia. Duria Lue, Piacinja Cujaro, Namia, Piomi. Oh. Egua Mela di manigua sovi, negum you like de Erane Tatia diago, Namia tamera bo Mamiao, Piobia bao, Palo tesonga lesura Eiro tatia lua Sena jibo Namia Genova, any lemma bao. Piro, she get it out of money. Pony had the ele. Daddy Alua, any loop, he lied all. Namia, Balubalu, Mema, any lemma bow. She get it out of money. Pony had it, hola. Nasin to the agent allo, say it and agin, go each and margin it, Pizzo Najawazi, no? Timmy Maro, the agent go, Hata to little book, 10 men to be a busy man. Okay, Jamalaro, nothing leaves your parish. Tiamma, Lutioka, to Dali Munidra, Jet do you lead the countless sound be made so be, Jet do you youngness I know, when I get it. Emma do bad really so. Chet to be bones and do tongue on tweet. Tweet or sign shingle to gun me. Chet to be tongue on nigger, the gong will let you to be. Colu, did you have a loud labia? Any gong at the town mark me up. Tigga, barry loaded. Any gong, sagabio de devia. Tilone, where do you go? Sabby. Taso did you go on? Eddie Gawaro. Don't know, come here. Digawaro. Paludele. Eddie Gawaro. Sagale bio that day. The chiller so that day. Now so, Gaba got a diabia. Get ho, Bobby. Taso digawaro. Paludelevia. Your bow. Eddie Gawaro. Madame, come here. Pia, Tigo, Zichi Lila, Pale, Ponagonda, Poto Nilula. Eh, Poto Lamadolaro, Genolamati, ya. Tig out the chinsel womb of your neck. The carpio around, Genot the car, mammy and boo. Eh? Tazo Balo won't account to a Zichi Nianale. Zichi so Honagama digown. Boss, bossu, cock on Iluvia. Tengah jenuh tu, hatta tu lirik tu, tang melu juga biji mana? Okay, cuma kalau nanti ni preparation. Tiap mah, lumba tiap ka, masih dikata kuwe biro, nyanyi ber, awi bila mai bawa, kau mau terlalai. Kau mula kupun, lini lekai ni, mau lara bo. Eh, ane tu asyik le tembi mauji mepoli subi.
ตั้งนายอยู่ไม่ใช่เส้นนู้นเนี่ยมาวันนี้แต่พี่พี่เนี่ยกู้เจ้แต่พี่พี่เนี่ยเตียอาเชียงนี่ก็มีแต่เรื่องเนี่ยแหละตัวมาวันนี้เด็กชิมาพับชิเลสูรอปัลลีการ์จิกาหน้ากันนี่วิโชคดีอะปอลาบาลีอ๋อตัวเอกานาวันนี้อาชัดยาแต่พี่พี่ปอลาลาบ่เอ็มาลุงเอ๋อเส้นซาบีรอเชียงโอ้ชัดเต็มเลยเด้ฮ่า ที่เปล่าดีงามไม่มีไหนมาอู้เอรีลูอัดด้วยเนี่ยมองชาลาเลยจ้าน่าดอดตุเซนจ้าเลยงาวารีลูนี่วะเลยก้าวตาอาเมาลาบีงาพาลูกไปยืนยาลาเลยสูบีเอรันเนี่ยตัวก็เชิงงูชอบีแลมบีมาก้าวทุยบีเลยเด้นาวกาเปลี่ยกาลาเลยไล่ยบีการ์เรกันนี่เจดีเอาเซนาร์ พี่รู้ลุงเอ๋ยไล่เสียงหัวเต่าอยู่เลยพี่รู้พ่อแม่มาพี่เอาไว้เนี่ยลุงเอ๋ยก็ใส่จริงเนี่ยแต่เจ้ารู้เชื่อกับพ่อพี่เลยสุดรู้ที่มาเกาหลีงานนี้เนี่ยยังเป็นแม่หนีวิงานจุดเดียร์เลยพี่รู้มาที่เนี่ยเต่าจานี่เลยสัตว์ตัวนี้เลยพี่เด็กว่าอาบ้าสายมาเลยทำเล่าจริงเอาไอ้รู้ที่รู้ เมื่อเอาแต่ข้ามาไม่จับวุ้ยเส้นจีตะคู่ไปไหนลูกชิ้นเมื่อเอาไปตัวไม่กว่าเขาบีละเชื่อกันเอริลูกพี่อะไรจ้ะลุงเอ๋ก็พับยันพี่เลยสุดรอฮ่าฮ่าไปตัวอะไรปะก้างั้นเมื่อเชื่อเดียวเนี่ยชอบไปตัวอะไรคุณเมื่อนั่นก็ไล่แล้วรอเมื่อเอาพี่ไปวุ้ยอะไรเช่นบีเจ้าบีรอง้าวมองพี่มีรับบ้า เอริลูลุงเอ๋ก็พี่อะไรจ้ะเชื่อกะลุงเอ๋ก็ใส่จีบีโอเคก้าวมือลีไม่ติดยาเอเมลล่าล่ะมาบ้าจีกว่าเอริลูพี่อวีลุงเอ๋ก็ชอบไปไล่เด้อเงี้ยจีโน่ฮาตาตบุทำไมพี่อยากไปจีมาเลยโอเคจีมาโร่แนนติงกี้พี่ไปเลยเช่นเตี้ยมาลูเรียกว่าตู้เหี่ยวฟงก่อนไล่เด้อ เอริมาอายุตั้มีเงี้ยลิตรเอาฟงหลังแกมีฮัลโหลพี่ว่าเช่นฮัลโหลตั้มีเอ๋พี่บ้าตั้มีมามีฟงหน้ามาชิลาลูมีรอมาชิลูพี่บ้ามามีอะปอดะกะเอ็งกันเนี่ยมาอังเคปอนเนี่ยลิอะพี่พี่ตัวฮะตั้มีพี่บ้ารู้มาอังเคปอนสูเรนเดเมเน่ชิมามาชิลาเอลูพี่รู้ตั้มีพี่ตัวชิเลพี่บ้าอะปอดะกะอะขันเนี่ยมามามีเนี่ยจะรู้ชิลาลูสูรอะพี่พี่ตัว ก้าวมีเลยตั้มีที่เราเล่าไหมเพื่อนๆเพื่อนๆเราเล่าเนาะฟ้องสบายว่ามาช้าตาพี่เราอพยพได้กูได้ตัวอาการนั่งก้าวเข้าไปรอมามีเอ้เพื่อนๆก้าวคู่เวชนั้นเวลาเรารู้ตัวพี่เราไล่สูบีใครไล่เด้ตั้มีพี่ตัวเขาแก่เพื่อนๆตั้มีตัวพี่ไล่ไหมขนาดสองสูบีรอพอได้ตัวเลยขนาดเราจ้ารอตั้มีพี่ตัวเปลี่ยนลาบีตั้มีเราไล่ไปพี่ไปสูบีพี่รอพี่พี่ตัวเอ้เราภาษาพี่เลยตั้มีรู้ไหมรอ มามีอะไรจะขาดเจ้าตัวบีรอเอ้ยอะไรเนี่ยคงเส้นอะไรอุ้ยซาเลมาบ่าวเอ้ยอะไรเนี่ยปีรอหัวแบบพี่ที่แบบพี่เนี่ยอ้อมีพี่ละเอ้ยมาเข็นอะไรก็ส่วนเนี่ยเข้าได้บีรอเลี้ยจ้าเนี่ยเชิงเขาเนี่ยมันเด็กคนนั้นสามีบีเจ้ามีมาคุณมาเล่าตัวอุ้ยพี่เอ้ยอะไรมาพี่พี่ตัวเฮ้ยแต่แกเอ้ยเราสุดอันแกพอสุดเลยดูเอาลูกมีรอแต่มีพี่ตัวตัวเล็กอย่าบอกว่าเนี่ยคงเส้นมีรอเอาไว้ใช้เลยมาป่าเบียงอู เอ้ยอะเอ็งก็ไม่ได้บอกว่าเนี่ยเยกูกันเนี่ยคงชาเลยลีทำไมอันแกบอกมาตีละเพื่อนเยกูกันจริงๆเผาจ้าได้ละตัวมาตีอู้เอ้ยเราเยกูกันจะมีเนี่ยตั้งมีบีรอตัวเล่มาเล่าดอกเพื่อนเพื่อนแต่มีพี่ตัวอ่ะลูกพี่อะไรดอกพี่พี่ตัวอ่ะแต่งจากเส้นอะไรฮะเยกูกันเยกูกันเขาละแต่มีเพื่อนเพื่อนรู้เองว่าเยกูกันมาไม่ใช่ละแต่เนี่ยนี่บ่าว แต่มีหนึ่งว่าก็เลี้ยงเช่าง้าคนต้องเดือดละเอลูไม่รอแต่มีพี่ตัวเมียเลยเฮ้ยมาเข้าเบาเลี้ยงเช่าง้าคนจะต้องมาเชื่อแองเกิลฟงมาขอรับเทนเน่แต่เงี้ยจริงหรอกฮาตาตุลีตัวถ้ามันจะเป็นไปใช่ไหมโอเคจะมาหรอแน่ตึงยิ่งพี่ไปเลยสิเตี้ยมาแท็กซี่สีอะไรขี่เดียวกันมีสีอะไรสีลูกก้าสีอะไรนั่งกันในวิโรจดีอะไรตัวยังบกคงตัวอะไรเด้อเอ็มมาก้าสีอะไรยันเจ้าตัวอยู่อะไรเด้อ
แต่สัตย์เท่มาเป็นแล้วเนี่ยเช่นอย่างปีน่ะบัสก้าวเว้นได้มีลูกพี่ตัวบีช่างไรด่านี่เป็นฟ้ามองก้าเต้นตัวมีเลยก้าวเราเชื่อตัวเราบ่เช่นตัวเราจ่าเรื่องที่ก้าวมาได้เสียบีเงี้ยว่าเลยปีเราก้าวมาพาเปลี่ยวเลยสุดหรอฮะเนี่ยจันทร์เด็กเก๋เด็กเก๋ขมย่าตัวเลยกันเจ้าตัวเราบ่เนี่ยเอ้ยเช่นมาขี้เดียบพาเปลี่ยวเลยสุดหรอจันทร์เด็กเก๋เสียมก้าวมาอู่ตามมาเลยบ่ จีโน่ลงเลยจ้ะขมย่าอันนั้นพี่ตัวแม่มาเที่ยวมิลูบ้ากาเสียโอ้โหโอ้โหงามมาละงามมาละบ้าเด็กเอ๋อที่นี่งาที่จะซิวมาวน่ะพัฒนาตัวมาวเจมีลงเงี้ยนั่นสังงานเลยลงวะงาอาตุบากามาวน่ะอะไรเก๋น่าเสียดูตั้งเงี้ยเจ้าลงเพราะว่าอมรีพี่เจ้าจะว่าสิเนาะฮัตตาตุลีจะบอกเนี่ยทำไมเปลี่ยนไปจังมาเลยโอเคจะมาเหรอแน่ติงลีพี่ไปเลยสิ เดี๋ยวมาตุ้งเงินคลีริวตุ้งยังจะเอาเงินไปหรอจะกวาดที่ยาเยสกันตัวจีบุลลุตัวจ่ายหัวยาวดอเยสกันเนี่ยใช้โมจิมาพามูลุโซสิ่งนี้กัดทาร์เด็กเก๋สู้ๆลุโซเสียเปล่าหนิวกัดทาร์ตุ้ยเอร่าเน่คลีเดียวกะอุยเอ้ยเอ้าตุ้งยังเด็กเก๋จะเปล่าหนิลายเชียเปลี่ยนพี่เลยฮู้ด่าบ่เอร่าเด็กเก๋ลุโซยเร่ งานุตุรุเด็กเก๋พามูลุนีด่าลุเปลี่ยนเปลี่ยวเลยเอริมาคลินเอาเดียวกะเชี่ยวจีบีอ่ะอืมอุยยี่อะไรเอร่าสุดทับอุยยี่ตัวมาพารุตขายมาพานไรจ้าเลยตั้งยังจีโน่อาลอเซย์ชนะเจนกุยจะมาจะเปล่าเนี่ยพี่ต้องจ้าบ้าจีโน่ตั้งยังจีโน่ฮาตาตุลีตัวทำมันเปลี่ยนไปจีมาเลยโอเคจะมาแล้วนั่นตั้งยี่พี่ไปเลยสิ เดี๋ยวมาอันนี้ต้องมีเดียวกันปัจจัยเสียเดียวสิยาวลาบีตู้ยาปองดูปัจจัยสวยไปบุอัลลูลาอัดเดปีรอดูว่าพับย้อนเลยสุดหรอเสียไอ้หนูปัจจัยสวยใช่ไหมลีจะมาไอ้ปัจจัยปองเนี่ยมาเซนเก้เซนเบย์เซนเลสโซนับปีรอเอ็งยี่มาสูรุชินเปรมยาเอ็งนับปีนายจ้ารู้ลักษณะยี่ไอ้ไรเทวิสวยไปบ้าลูปัจจัยเสียเอาตั้งสูเลย เอร่าเนี่ยปัจจัยเสียเปลี่ยนไปเลยเฮ้ขมย่าตายทุกคู่มามาโม่ท่าราสูบีเปล่าหรอมีอุดมีอะจะมาตีด่าไปแต่แกลุ่มยาจะมาตีตัวแกเองเลยจะมาอยากจะน้องไม่มาจูมาเอร่าเอรีน้องไม่มาที่ปัจจัยเก่ามีลูกชิ่งปัจจัยการีอันเลวเลวซาเดียวจะมาอยากจะเสียเนี่ยอันเดียร์ไล่ชาเนี่ยมาเลยเฮ้เฮ้เฮ้อะไรจะมาแกน่าเสียดูตั้งยังเจ้าอาล้อ ตัวก็อปุริเกวินจะว่าสิเนาะตั้งยังจีโน่กูฮาตาตุลีตัวก็ทำไมเปลี่ยนไปจังมาเลยโอเคจะมาหรอแน่ตั้งยี่พี่ไปสิจะขาดว่าตอนนี้มาจีบีลาบีตอนนี้สันนี่เนี่ยจะวันนี้เนี่ยตาจันสุเรลูดาเดียวสิเลยแต่ยังจ้ารอตัวอปาวเต็มพี่เลยตอนนี้สันนี่เนี่ยมีสิ่งมาเยี่ยชูบุทั่วลาจ้าเลยหัวยอดตอนนี้สันนี่รีอาลงอ่ะมีแต่สิ่งมีเยี่ยชูจ้ารับบ่ ไอ้เจ้ามาตาจันอะไรจีบีไอ้เมนูชุดรองอะไรชูเมนูบีตัวเอ็งยี่เดียวชั่วไรเดตัวเอริลูกเวสารีชั่วไรดอเป็นอะตัวอปาวเดนตาริสันลีเรียวายเอจาวาลีอ่ะเอร่าเนี่ยตัวเอามาเมนูเงาจีบีพายเดียชิลูเลลูมีรอตาริสันลีเรียเฮ้เมเมเมียเมเมียบ้าหนี้ไอ้ป่าวนี่เด ตั้งยังจีโน่กูฮาตาตุลีตัวทำไมเปลี่ยนไปจังมาเลยโอเคจะมาหรอแน่ตั้งยังพี่ไปเลยสิเดี๋ยวมาตัดที่เดียวกะตัวเองนี่งาเจ็บพี่มวยนี่ปาดิโออจีเจเจ็บปานี่เลยมวยนี่เจ็บปานี่รู้มาตัวพี่ไปดีวายานี่ไมโครโฟนอยู่บีรอเจนยังจะตะคุ่ทั่วเลยเดตัวหลานเอเดียวจ้าวหลานเอลูจิเมโน่งาเอ็งยี่กูกันเนี่ยมางามแม่นักกองเทิดอะไร ประตูเว็บพี่เอรี่ยี่กูกันเนี่ยพี่กูไหนลุ้นสิตัวงาสู้ชาเม่ปาลูเจเลด้าพี่เอาสูบีรอจีนยาไล่เดตีโลเน่เช่นตัวจ่าเลทีประตูมาเล่าชาหนามาด้วยเอาป้ามาเล่ไม่พี่บูเอรี่โลเน่ปาดีอาเล่สลัดเจมปานี่อาบ่เอ้ยเช่นมาเจ้ากูกันเนี่ยนี่บ้านสูเรอแต่จ่าเลยอาบีรอลูดีเอากะเจ้ากูกันเนี่ยมาอัตเต้แต่กูนี่เราตุ้ดด้วยเลยยานาวกาเลงกแมนี่อาไล่เด ตัวเล็กแต่คงกูเลยนักว่างแม่นี่อะไรได้ทีโลเน่น้องโซยี่แกมบางโบเอริลูเตลานายเง่
Emma tak cahaya wanita ayahnya. Ajaran itu bawa cahaya. Ha, me emi dah tadi siapa? Ngaro ngakri dah me palu jenis pio. Ngak jumla, ngak en jumla. Ngak siapa me palu jenis pio suri pio lo. Huluah, tak cahaya siapa me guju pio. Emi dah mau pani ya pungzane. Be kui mana lewa? Ngau ye dong cah, be kau le. แต่ยังจะต้องใส่แป้งพิเศษด้วยถ้าตาโดนจะบอกทำไมจะแก้ไปเช่นนั้นโอเคจะมาหรอแน่ใจพี่ไปเช่นเดี๋ยวมาลูดิโอกะน้าเสียงวันเดียวเนี่ยตัวตุ้ยวิโอตัวพับเบี้ยวเลยสุดหรอจะน้องไม่มาจะน้องจะกับเจ้าเองจะมาเบี้ยวเสียน้าลินี่เรียนเทนเนอร์ลูกเบี้ยวเลยเอ้าจะน้องไปลูกล้วงเลยมันตีอยู่เสียจะน้องอาจารย์บีบ้าบอกเอ้าเนี่ยเสียงวันตู่อาจารย์บีเลย เมื่อตัวจะกับพี่ไม่สวยเป็นเสกว่าจะเข้าพี่จีเป็นเสวีกว่าแล้วก็จะขาดพี่ปีงับไปกว่าพี่แต่ว่าไม่อยากรู้สิกับพี่รอพี่จีสวยอาจารย์ไปเลยเดอไอ้ลูกเนี่ยตัวเองเป็นลาวีเอเชียนี่แหลมีรอไม่มาเอ๋ยน่าจะชอบพี่ลาลูไม่เลยไม่มาเป็นมาพี่เอ้ยเนี่ยตัวเนี่ยปวดตัวพี่รอไม่มาเอ๋ยน่าจะชอบพี่ลาลูทั้งไม่รอไม่มาพามาเป็นมาพี่เปล่า ไอ้ลูกเนี่ยตัวไม่มาชินเนี่ยมีบุญจะเอาวันนี้ทับมีเลยไม่มาที่ที่เขาเล่นพามาเป็นมาเปล่าน่าจะไม่มานักกับบีไม่มาเนี่ยน่าจะชอบบีบีลาสุดหรอไม่มาเสี่ยวจะมาเปลี่ยนเปลี่ยนเนี่ยลีกันเราชินเนี่ยวิโรเปลี่ยนเปลี่ยนเลยเด้ตั้งยังจะโน้กูปมยี่เล่ดบุจะเปลี่ยนไปใช่ไหมโอเคจะมาหรอแน่ตึงยี่พี่ไปเช่นแต่ข้าชิคันจะกล่าวว่าที่เป็นมามาไทยนี่วิโร เดี๋ยวเราพาลูกมาเมลูบูเอ้าอย่างนี้ก็ว่ามีเนาะงานเลี้ยงลูกไปทำมีเนาะพาลูกมาเมลูไปนี่ลูกยาลาเด้จีก็เป็นพี่เลยอ๋อยาลาบ่เอ้าเนี่ยอย่างนี้พาลูกมาเมลูไปทำมีเนาะเนี่ยเอริใช่ไหมมีกุยตะกาวเวลาบีโร่พาลูกมาเมลูไปทำนี่อย่างนี้คงอบีซาดอบาลีโอที่ผมมีเลยจะบอกเดียร์โร่พาลูกมาเมลูไปทำเจ้าลูกสิเอ็มยี่เนี่ยจะเนี่ยโร่เจ้าหนีมาพี่ไหม ป้าพี่จะมุ่งมาไม่ชินดีเว้ป้ามาไม่รู้ไปทางไหนเนาะแต่เช่นเช่นมาทุกข์ยาวในเนื้อสุเรตบอดีอะไรไปพี่ป้าเลยฮัตตาดูเลยทบทั้งแม่ไม่รู้จะไปเช่นไรโอเคจะมาหรอแน่ติงยิบพี่ป้าเลยเช่นเดี๋ยวเดี๋ยวแล้วบอกมากาใจมุดคู่พี่เต้ท้องใจได้บอกาใจมุดสุรลุยไม่ย้ายวันจีนี่จ้าบอกเอริเช่นมาแต่เรื่องธรรมเดียวก็ ไอ้หน้ามาเจ้าหนี้เช่นแต่เรื่องหน้ายาบีสูบีลูกก็ตัวบูจูใจลูกก็มีอารมณ์ตัวบูตัวเสียงไม่ชีโร่เอ็มมาเส้นอะไรบีโร่พาลูกเลี้ยสูโร่จันโอ้แลมเพ่บีจ้าบักมีจันโอ้กาได้เขียนดูยตาบ้าจันโอ้แลมเพ่บีจ้าบักมีอารมณ์อ่ะเจี๋ยอะไรเด้เอริมาลูกจี้อ่ะตัวแต่หัวจีบีโร่แลมเพ่บีเลยจ้าเลยที่ลูกเนี่ยก้าเชี่ยวตัวโร่ตัวมีอะไรอะไรมีกุยอ่ะกาได้เขียนอะไรก้า นิ่งเอาไว้สิลิสเนอร์เฮเวนชนะมาเยี่ยมเลยจูจูเลยไปเลยที่นี่มาแล้วตั้งยังเจนูกูฮัตตาตุลีทบุทั้งแม่พ่อแม่เป็นจะมาเลยสิโอเคจะมาแล้วแน่ติงยิบจะไปเลยสิแต่เนี่ยนั่นมาติงชาเป็นยาเชนเฮาก็สบายดีจริงๆเนี่ยเจ้าตัวใจเอ็มมาเดียวกันเอาเดียวกูจีบีโร่ฮะ เมื่อสบายเต็มจีเน่เต้าบ้าละไปก็ยาราเลลูมีโร่เต้าก็เลยเปลี่ยนพี่เลยมันนี่อะไรกว่างาจ้องชีมาไทยนี่โร่มีอยู่ตั้งมีเดียวงาเชียวลาบีสบายบ่เอาเส้นเอ็งยี่ดีบาร์ก็ชูบีงาลูจีน่าก็ยูสูบีโร่เอ็งอะไรงาเลสบายอยู่ยูราลูเต็มพี่เลยเอ็งอะไรไม่มีเดียวก็สบายเต็มปงเส้นเลยเมื่อกว่าต้องเลยด่ะเอ้ยเลยโอ้ยเดียวยูไทยเลยไม่เนี่ยไปโดบ้าเลย สบายอารมณ์สบายอู้เลยที่นี่มาเนาะตั้งยังจะโน้กูฮัตตาตุลีทบทั้งแม่พี่จะไปเช่นโอเคจะมาเนาะแน่ติงยิบจะไปเช่นแต่ข้าตั้งยังจะต้องยังก็ไปดูคุมาส่งยาเลยสกัดจะมีพี่จะไปตุลีตาเรียบล่าเอาไม่จังเตียงเนี่ยเดียวเปลี่ยนเลยจ้าจ้าเลยปัตมาตุลีเอาก็งาตาเอาไม่เนี่ยเสียวคุณน่าไปตุ้งยังจะเดียวกูการจะวิ่งไปไล่เดลี่สูบีรอบพี่เลย เอาน่ะดูเรียลูกะฮักเก้าหน้าบ่งาตาเลยเอาเมียเนี่ยชินีอีกว่าตุ้งยังจะจะมันนี่อะไรจอยลิตรเซงเว็บไปไล่ได้ดิที่ลูกเนี่ยจะเรียลูกะเชียร์ไล่บีโร่งาตาเอาเมียเนี่ยได้กงมีดคุยกับซีอีกว่า
tu aku nak betul tengah jam, kau bayi ni rezeki wabi lai dek kualu, pialai dek. Eri cium apa? Turu ya tengah jam tiaw le, bahaya wain labi, turu wain ni o, wain hai lai dek. Oh, meyau labi we. Dahne zgamasa metao, bahalo lo le kua, ngaruh pialai wao. Turu tu yang alu meyai do, seru dah lua. Oh, ngata la, ngata mora lo ni le kua suro, jane tu yang ka. Ha, anak tu metao metado amlo amya pialai mabe no suro, pialai. Era nazaru dah luar terus cibir. Haha, mau bau? Tika, tika masih ada tahu yang sihir gua. Era dia gua tu kau webi de. Ho, nau dia gua jolit sen webi de. Nau dia gua lo kau bayi lima webi dah gua cibir jolit de. Nasib tu tengah jenuh alam. Sei cina jen kui cima jen bau ne. Kita jom jumpa sih no. Cuma nanti ni mah. Ha ta tu lihat bo. Tama jom jumpa bici mana sih. Jadi mah. Kalidiaga pas kau bawa telabio, kriang pon ni terbawa tuh. Tuh lo tua sasa susu mirip. Kamiya balu ini kolang piamian wayar lelu miro. Pon ya ngah fadah le. Kalia fadah tuh ada beli tay nama leu. Elo babio lesu lo ngah pile elo mau bau le. Emma fadah piamio le. Ngah luri miaye pesu lo. Kalia piamio le. Jono apa mah taliya, tamiliya, miniya macam ni. Tulen luar ni aye apa beli, tapi macam tulen alu mui bau le. Aje mah fada sembisi lau. Naga jangan ciri luar ni apa lu pialai de. Eno mah kaliya, ha? Kamiya eno su kolau piang piang wayu makau, bau miu ba piang piang wayu lau macam ni le. Tengah jono alu, bawa amori, dia pialai apa sih no? Nasi tu tengah jono, cuma nanti ni mah. Hata tulis itu, tempat jauh-jauh biji malaysia. Tekanu ah, cang si ada juga. Saat ini ni, ada ni ulang cibiro. Di dalam mah, atau macam ni kau silo sih, mata ya silo, pialai de. Di dalam mah ni ni biro, tu cini de. Kena jaro, cang ada juga mata thaya lai de. Enak ni sih ah, hey, memba membalu atau macam ulu tiang ale, pialai mau. Eri mah membalu cang ada macam ni de, Mahu, mati mahu. Saya tiada yang mati ya ni lah. Cuma kau lupa. Nasi itu tengah je alo. Toka apuri, pencahaya posisi tengah itu. Kau ini jawab sih no. Di ni malo. Nasi itu tengah je no. Cuma nanti ni mah. Hatta tulis tu. Tama jawab yang itu macam payah sih. Tengah kat tengah penyiar sih dia ni. Ludiya oka. Satu sahaja tu kuma. Sebelum lu tua sahaja. Eri satu sahaja pun ada ni ya. Nenek leh sih nama ni tu jauh. Sada saya pergi ke Trunia ku, mego segu mire. Eri segu boh mudi biro, alu kame boh. Eiro Trunia ku mego bela ko. Trunia ku le pijar abo. Trunia luah, padahal mego kogu lugu pinangai beme. Nampat segu ro, nayau luah mah pinangjau. Eri mabe, hotel pergi ke, tengah pinjai sih dua biro. Menu nayau luah nampat se mego macarre. Tapi me menu pire boh mudi biro, ngah mego ro alu makanau. Hodiya ku mengah lo kah melu, pialai de. Enam ni tengah pinjai siam mire, ha? Papi lu le, mana aje dulu ra, palu tu cara lo kah mire, cina cara lo makan lebo. Pinjai papi pialai suro, lelu leba gua, papi lu le suro. Mego tu sema hodiya gua ngamati ulu yitara. Mia cara ngale mati ulu, pialai ali. Keh, nasi tu tengah jenu, sehi cina aje, koi cima aje ne, telau tu ane pisu ngeja basi no. Tengah jinu bo, hatta tulis bo, tempat jauh jauh mana? Okay, semalam nanti ni siapa sih? Tiada ma, John sura ludiya oka, alu ke sana kuhne, mewet teri temu tua abiro. Nyapa ma ni jaya hotel lagi syarab bo, hotel itu ramya mial le, akhir ni apa ini? Eri lune nazo, hotel kuah mana jauh tua tau mana? Cina u caca bu niar niar le yang ya abi, cina lama yang ope mana luwa lu pure. Hotel manager biore, ngama ni awak kena kena siye. Tapi ni eri kena malu dia awak siye kuah. Minit lete soin o, ngatu biar bi meli. Jual le, jare bapa bapa punye. Akan ngau tawas si ceno bi bapa mebo. Di mabe hotel manager. Tapi ni terkulo siye. Eri kena aluali, elu si ayah hau de, acehiu hau da. Tu hau da aceh lolo bega aluriano, komplain tercari. Enam mebelu lom le suviro, jo biore.
จงอะไรย่าเรบ้ามาปูเนี่ยจันโอ้อาการน่ะไปว่าลูกเปล่าเลยที่ลูกเนี่ยจงอะย่าไอ้บุอาการเนี่ยเหมือนตัวเลยปอที่ลูกเนี่ยมันเนี่ยเล่นอ๋อจงอะไอ้เรื่องบารีว่าบีแล้วเส้นส่วนเนี่ยอาการเนี่ยนี่ทั่วลากันเลยไอ้ที่มาฮอตเตอร์แมนนี่จ้าจีบีอ๋อฮะเต้าบาร์ล่ะขมยาจีอะไรไอ้เรื่องรัวกันเลยปอไหมย่าขมยาพลูเลวไหลเลยสูบีอ๋อจงโอ้ไม่เลยจงอะอ๋องั้นย่าอาการเนี่ยเหมือนตัวเราที่เขาไอ้หนีบีเขาเลยเขาหนีบ
比如都啊去一种没路表比如一样问给来的。提高我等下了我都太迷上去你都来为我。给那些都等一阵阿龙多个不离给我家把子呢。等一阵路过哈巴都离得不他们就不要这么的。OK, 这么能等一阵把人生。这些人不是在这里的这些都是的。这些嘛都啊都等一阵都要过考虑了这些也不要的。我没路过的。这样的东西比没我的东西你家路线的我也看见了没路过的东西有塞里面特别把挂的。哎呀总来那我们东路亚的保路都要标的。都等一阵子来高密保守比较不算欧里的就比较变了家的保。第六年高拉的故障的钱嘛第一天一样小看的第三段哟。哎呀等一阵子都要把都都可以背下来一段第一天哪有叫了家的。这天妈给的带妹杀一天妈我的等你特别多背给家的。哎第六年变了你家的把他们都叫把标的。我嘛问看家的故事的保。我陪家长嘛留在大西路第一天那个我让投币的陪家长都留在这里。哎这么老掉个嘞没哭路标的我来标了没。我来哎的那年留在嘛留在路东东头东来呀的。哎路标的当初真的这样过没有不如嘞但是有公平的也来了都没了不呢。嗯我都没了那么好不。不算够了本来特别了吃了没办法记得别人都有特别来打包。我没了偏没有他保护过。嘿嘿。这些都不好大独立的不要不要这么的。OK, 这么能定义去把人心。这样嘛。天下平常心，这样你都等眼睛的呀？一边穿皮肉皮鞋到家的，第六年买八百的钱要多，这到五年天下平常心啊！哎，俺妈把你塞到家了，不说了，等眼睛牛，俺可多的。第六年俺要过，俺要到俺先跟我毛鸡这苦对，俺在这个没的，哈，俺那毛衣拉薄，但是天下平常心啊，俺那油油毛破不过，哪一表的毛熟了，第六个，嗯？那骗人的瓜没啊嘞？哎，那边伢先啊，哦，这个娃子，哎的呀嘞，给俺那时候不露露露嘞边，手臂表了。边伢先忙出来的路就表，到他开忙出着来的。哎嘛，忙呀，但是一摊米哟。哎，那那哎的里呀，这样那条进你家的，哎的起码呗，他不看你不要露掉个，别亏嘛他嘞瓜，没那东南三江西的米，忙的呀那时候不要。咱学来得，阿罗妹，我阿莫哩，几表扎巴子喏。